ܡܩܐ ܟܐܦܝ ܢܘܢܘ؟ ܢܝܢܐ ܢܛܪ. ܡܚܘܝ ܠܝ ܐܝܕܘܬܘܟ. ܢܝܢܘ، ܚܘܪ ܒܟܠܗ ܐܢ ܡܝܟܪܘܒ̈ܐ ܡܟܝܘܢ̈ܐ ܕܥܠ ܐܝܕܘܟ. ܠܐ ܝܒܘܟ ܕܐܟܠܬ ܐܘܥܕܘ. ܠܘܙܡ ܕܡܫܝܓܬ ܐܝܕܘܟ ܟܠ ܢܩܠܐ، ܡܝܩܡ ܘܒܘܬܪ ܡܘ ܡܘܟܠܘ. ܫܪܘܪܘ ܟܡܬܡܝܐ. ܠܘܙܡ ܕܡܫܓܢܘ ܐܝܕܘܬܝ ܒܩܡܝܬܘ. ܐܘܥܕܘ ܟܝܒܘܟ ܕܐܟܠܬ.